ສວດມົນບັດນີ້ ໃຫ້ຈົວເຮົາມາ. ໂອ້ ສີຮ້ອນໆເວີຍ. ສີຮ້ອນໆ ອາກາດຮ້ອນອັນນີ້. ໂອ້ ຈັດງານແຕ່ລະງານນີ້ຢ້ານແທ້ໆເດ້. ຮະ ແມ່ນຫຍັງ? ຢ້ານພາຍຸ. ຈັດງານແຕ່ລະງານນີ້ ໂອ້ ຢ້ານ ຢ້ານພາຍຸຖະຫຼົ່ມ. ຢ້ານໄປມາ ຢ້ານຂຶ້ນ ຢ້ານ ຢ້ານໄປ ນີ້ແຫຼະ ໂລກມັນປ່ຽນໄປ. ຢ່າໄປອິນເດ້ເຮີ້ຍ ຢ່າໄປໃກ້ເດ້. ເຮົາກຸມພາໃດ ເຂົາບໍ່ໃຫ້ໄປຫັ້ນໃດ. ນີ້ ເອົາ ຖ້າພວກຕົນຍາດໂຍມມາກໍຕຽມສວດມົນ. ມື້ນີ້ແມ່ສົມຈິດ ແມ່ຄຳ ເປັນເຈົ້າພາບດອກໄມ້ ເປັນເຈົ້າພາບດອກໄມ້ທູບທຽນ ບູຊາເສີມບຸນເສີມບາລະມີ ເສີມບຸນເສີມບາລະມີໃຫ້ປັງເດ້ແມ່ສົມຈິດເອີຍ. ໃຫ້ມີໂຊກມີລາບ ໃຫ້ຫາເງິນຫາທອງໝານໆ ນັ້ນນະ. ເພາະວ່າການເສີມບຸນເສີມບາລະມີນີ້ກະ ແມ່ຄຳບໍ່ໄດ້ມາຕິ? ເອົາຫຼານບໍ່? ໂອ້ ໂອ້ ເນາະ. ເອົາ ຍາດຕິທຳຍາດໂຍມ ຫຼາຍມື້ແລ້ວເດ້ ບໍ່ໄດ້ມານັ່ງສວດມົນຢູ່ນີ້ເນາະ. ຈັກມື້ແລ້ວວະ? ສອງຄືນເນາະ. ພໍດີໄປສະຫວັນນະເຂດ ປົກກະຕິບໍ່ຂາດເດ້ ປົກກະຕິບໍ່ຂາດ. ດີໄປແຂວງສະຫວັນນະເຂດ ໄປທອດຜ້າປ່າ. ໂອ້ ໄປທອດຜ້າປ່າກໍໄດ້ສົມໃຈສົມປາດຖະໜາ ໄດ້ 450 ລ້ານ 450,172,000 ກີບ ລວມກັບເງິນໂອນ ລວມກັບເງິນຊອງ ກໍໜ້າຈະໄດ້ຢູ່ປະມານ 500 ປະມານ 500 600 ນີ້ຊິໄດ້ຢູ່ປະມານນີ້ລະ. ບາງຄົນຖາມວ່າ ອາຈານ ອາຈານ ອາຈານນັ່ງທະບຽນລົດຫຍັງໄປ? ທະບຽນລົດພະອາຈານຈະໄດ້ວ່າ 9046. ບາງຄົນກໍຖາມ ໂອ້ຍເນາະ ອາຈານມີນ້ຳມັນໃສ່ມາຢູ່ບໍ່? ບາງຄົນຫໍ່ນ້ຳມັນໃສ່ມາ ເອົານ້ຳມັນໃສ່ຕຸກໄວ້ໃຫ້ ເຮັດໄປເຮັດມາບໍ່ໄດ້ໃຊ້ຊ້ຳ ຈອບກະເທີນ. ມື້ນີ້ໄປເບິ່ງພາຍຸລູກເຫັບ ພາຍຸລູກເຫັບ ພາຍຸຖະຫຼົ່ມເຮືອນຊານບ້ານຊ່ອງພໍ່ແມ່ປະຊາຊົນ. ໄປເບິ່ງກະອີດູຕົນເຂົາເຈົ້າ ແມ່ອອກເອີຍ. ເສຍດາຍ ເສຍດາຍມີເງິນມີຄຳເນາະ ໄດ້ໄປຊ່ອຍ ແຕ່ເຮົາກໍຍັງແທບຈະບໍ່ລອດລະ ແຕ່ກໍຊິຍັງໄປຊ່ອຍຫັ້ນລະ. ຕັ້ງງົບໄວ້ 139 ລ້ານກີບ ລົງໄປຊ່ວຍເຫຼືອ ກໍໄດ້ມີອອກຕົນຍາດໂຍມນີ້ແຫຼະ ເພິ່ງບຸນເພິ່ງບາລະມີ ອາໄສບຸນອາໄສບາລະມີເຈົ້າປູ່ເຈົ້າຍ່າ ອາໄສບຸນອາໄສບາລະມີພະພຸດທະເຈົ້າ ພະທຳມະເຈົ້າ ອາໄສບຸນ ອາໄສບາລະມີ ຄຸນງາມຄວາມດີທີ່ເຄີຍສະສົມມາ. ເວລາເຮົາລົງໄປຊ່ວຍ ໄປເຮັດ ໄປທຳ ອອກຕົນຍາດໂຍມກໍຍື່ນມືເຂົ້າມາຊ່ອຍ ກໍຊິຍື່ນມືເຂົ້າມາຊ່ອຍ ມາເຮັດມາທຳ ໄດ້ມາເປັນເຈົ້າພາບ ໄດ້ມາເປັນເຈົ້າສັດທາ ເຮັດທຳສ້າງສາພັດທະນາໄປເລື້ອຍໆນີ້ແຫຼະ. ຈັ່ງໃດກະຈັ່ງແມ່ອອກເອີຍ ຄູ່ມື້ນີ້ແມ່ນຫຍັງກະແພງ ນ້ຳມັນລົດກະແພງ ເຄື່ອງໃຊ້ຂອງສອຍກະແພງ. ເມື່ອກ່ອນຫັ້ນເຫັນເຂົາເຈົ້າໄປຕໍ່ຄິວກັນເຕີມນ້ຳມັນ ຍາວເປັນ 3-4 ກິໂລ ຕູດໄປຕູດໄປ ຮອດຄິວເຈົ້າຂອງໝົດ. ມື້ນີ້ເຫັນຄິວຈຸໜຶ່ງຕໍ່ຊື້ກະເບື້ອງ ຕູດໄປຕູດໄປຕູດໄປ ຮອດຄິວເຈົ້າຂອງໝົດ. ໂອ້ ຂາຍດີຂະໜາດເວີຍ ຊ່ວງນີ້ຂາຍດີ. ຈັກຊ່ຳໃດຈັ່ງຊ່ຳຂາຍດີ ຂາຍດີຈົນເທນ້ຳເທທ່າ ຂາຍດີຈົນບໍ່ມີໃຫ້ຂາຍ. ມັນຫາຊື້ບໍ່ໄດ້ເດ້ລະ. ພໍ່ອອກແມ່ອອກກໍມີເງິນກໍຍອມໄດ້ວ່າ ລິດລະແສນກໍຊື້ ລິດລະລ້ານ ລິດລະແສນ ລິດລະ 10 ພັນ 20 ພັນ ຍັງບໍ່ມີຂາຍ. ໂອ້ ເປັນຕາອີ່ດູຕົນ. ພະອາຈານໄປສະຫວັນນະເຂດມາ ກໍຈັກຊິໄປໃສທາງໃດ ແວະປ້ຳນັ້ນກໍວ່າໝົດ ແວະປ້ຳນີ້ກໍວ່າໝົດ ໄດ້ຍ້ອນແຕ່ຍັງມາຮອດວັດ ແທ້ຊິໄດ້ຈູງມາແລ້ວ ລັດລົດເມ ລັດລົດທົວມາແລ້ວ ເພາະວ່າມັນບໍ່ມີບ່ອນໃສ່. ແວະປ້ຳທີ່ເຄີຍໃສ່ ເຂົາວ່າປິດແລ້ວເດີອາຈານ. ໂອ້ຍ ຂໍໃສ່ນຳເຂົາກໍ ໂອ້ ໝົດແລ້ວ. ບາງປ້ຳຢ້ານເຮົາເຂົ້າ ຈະເຮັດຈັ່ງໃດ ອັດຕັ້ງແຕ່ບໍ່ທັນໄອ້ລົດເຂົ້າໄປນະ. ກໍເລີຍໄປມາບໍ່ໄດ້ໃສ່ຊ້ຳນ້ຳມັນ. ຕື່ນເຊົ້າມາ ໄອ້ເພັດໄປຫາຕໍ່ຄິວໃສ່ນ້ຳມັນນຳເຂົາ 2 ຊົ່ວໂມງ ຕູດໄປຕູດໄປ ໃສ່ໄດ້ 500,000 ກີບ ວົນລອບສອງ ຕູດໄປຕູດໄປ ໝົດມື້ຕໍ່ຄິວໃສ່ນ້ຳມັນ ພໍດີເຕັມຖັງ ໝົດມື້ບໍ່ໄດ້ໄປເຮັດຫຍັງ. ເຂົາຖາມວ່າ ເອົ້າ ລົດຄັນນີ້ບໍ່ແມ່ນມາເຕີມລອບສາມແລ້ວຫວາ? ໂອ້ ພໍດີໃຫ້ເຕີມທີລະ 500,000 ຂ້ອຍກໍເລີຍວົນສາມລອບ ໄດ້ລ້ານຫ້າ ແຕ່ໝົດມື້. ກໍເລີຍມື້ນີ້ພະອາຈານກໍໄດ້ຄິດໃນໃຈ ວາງແຜນວ່າລົງໄປຊ່ວຍອອກຕົນຍາດໂຍມ ຜູ້ທີ່ປະສົບໄພພາຍຸ ກໍຄືລູກເຫັບ ໄດ້ຍ້ອນຈະບໍ່ມາຮອດວັດເຮົາ ແທ້ຊິຮືໄອ້ຈົວໄອ້ເນນມັນໄດ້ນອນຕາກຝົນແລ້ວ ນອນຕາກແດດແລ້ວ ແທ້ຊິໄດ້ນອນ ເຂົາເອີ້ນວ່າຈັ່ງໃດ ນອນກິນລົມຊົມວິວຫັ້ນເນາະ ນອນເຕັນລະເນາະ. ພະເອີນມາຮອດແຖວນີ້ ຈຸດໜຶ່ງກະຈົ່ມກະຕາ ໂອ້ ຢ່າມາເດີ ຢ່າມາເດີ ເຈົ້າປູ່ເຈົ້າຍ່າຊ່ວຍເດີ ພັດມາແຖວນີ້ ໂອ້ ມາຮອດໄດ້ຍ້ອນແຕ່ບໍ່ລົງ ຖ້າລົງຊິໝົດ ສັງກະສອກ ສັງກະສີ ກະບອກກະເບື້ອງ ອາໂລຊອກ ອາໂລຊິງ ຕອກເຕັນ ມັນຟາດໄປໝົດ. ພະອາຈານເບິ່ງກ້ອງວົງຈອນ ປິວເວີບເວີບ ປິວເວີບເວີບ ເອົາ ໄປແທ້ ໄປແທ້ ບໍ່ໄປສັກອັນ. ອໍ ປາຕິຫານມີຈິງນະ ຄືພະອາຈານວ່າລະ ປາຕິຫານມີຈິງ ລອດໄປວັດເຮົາເນາະ. ວັດທາງພຸ້ນເປັນຈັ່ງໃດ? ຫຼັງຄາ ຈັກອີ່ຫຍັງ ບາງວັດຕັ້ງໃຈວ່າຊິຍົກຍອດເສົາຟ້າ ເຮີ້ ຍັງບໍ່ທັນໄດ້ຍົກຊ້ຳ ພາຍຸຍົກແທນ ໄປໝົດ ກ້ຽງເອີເຕີດ. ອາຍາຄູຢູ່ວັດກໍ ໂອ້ ຍອມລະ ເກົາຫົວອາຍາຄູກໍລືມສວດບົດຜິດມານະ. ພາຍຸເອົາໄປໝົດ ຈັກກະເບື້ອງ ດິນຂອກດິນຄໍ ຊໍຟ້າໃບລະກາມັນຫອບໄປໝົດ ຍັງເຫຼືອແຕ່ພະພຸດທະຮູບນັ່ງຢູ່ສາລາ. ໂອ້ ລຳບາກແທ້ໆ ຄົນເຮົາຄູ່ມື້ນີ້ ເຂົ້າຍາກປາກແພງແລ້ວ ອາຫານການກິນ. ອັນນິມົນມານັ່ງອັນນີ້ເດີ. ອັນນີ້ ພີ່ໃໝ່ໄດ໋ນີ້ເຮີ້ຍ ມາຈຳພັນສານຳໄດ໋ ລູກພີ່ໃໝ່ໄດ໋. ເຮົາຢ່າເບິ່ງໜ້າແມ່ໝູ ເລີຍໄປ ມື້ນີ້ໄປເບິ່ງກັບພໍ່ອອກສອນເພັດ ປາດໂທ້ ໄປກໍຮຶກຢູ່ໄດ໋ແມ່ອອກ ລົດກໍຕິດໄປເບິ່ງ ຕ່າງຄົນກໍຕ່າງໄປເບິ່ງ ປານວ່າໄປບຸນພະເວດ ປານວ່າໄປບຸນບັ້ງໄຟ ໄປເບິ່ງເຮືອນເຂົາມ້າງເຂົາເພ ກໍເລີຍອອກໄອເດຍຄິດໃນໃຈວ່ານີ້ລະ ໄປຊ່ອຍເຂົາເຈົ້ານີ້ລະ ຊ່ວງລຳບາກນີ້ລະ ເຮົາກໍພໍມີເຂົ້າຢູ່ເຂົ້າກິນ ພໍໄດ້ທີ່ພົງທີ່ພັກ ໄດ້ຢູ່ໄດ້ກິນ ບ່ອນພັກບ່ອນເຊົາ ເຂົ້າສານອາຫານແຫ້ງເຮົາຕຽມໄວ້ລະ ກໍພໍມີຢູ່ມີກິນຢູ່ ກໍເລີຍຊິໄດ້ໄປຊ່ອຍມື້ອື່ນນີ້ແຫຼະ. ມື້ອື່ນນີ້ກໍພາອອກຕົນຍາດໂຍມ ຜູ້ໃດຢາກໄປ ຜູ້ໃດຢາກໄປຮ່ວມ ຜູ້ໃດຢາກໄປກໍໄປນຳກັນໄດ້. ກໍຊິລົງບ້ານແຖວໆບ້ານພຸ້ນລະ. ມີຜູ້ໜຶ່ງທັກມາຫາ ສົ່ງເດັກນ້ອຍໄຫ້ມາສາມຄົນ ອະແງ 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 ຕົກໃຈເປີດຟັງສຽງ ວ້າ ນຶກວ່າຂອງພໍ່ອອກສອນເພັດທີ່ໄອ້ເອົາຄລິບລົງຄລິບວິດີໂອ. ເຮັດຈັ່ງໃດອາຈານ ວ່າຊັ້ນ ເຮືອນຂາຍໄຮ່ຂາຍນາມາເຮັດເຮືອນ ເຮັດແລ້ວພໍດີ ເປັນຈັ່ງໃດ ພາຍຸມັນຟາດໝົດ ບັດນີ້ບໍ່ມີຫຍັງຂາຍແລ້ວອາຈານເອີຍ. ຕອນນີ້ລູກຍັງເຂົ້າໂຮງໝໍ ເງິນກໍບໍ່ມີຊື້ຫຼັງຄາ ໄປຊື້ຜ້າບັດ ໄປຊື້ຜ້າບັດພໍມາຕຸ້ມມາຫົ່ມ ພໍໃຫ້ໄດ້ອັນນັ້ນຊື່ໆ. ລູກກໍປະຈັງເຂົ້າໂຮງໝອກໂຮງໝໍ ອາຈານຊ່ວຍແດ່ເດີ. ພະອາຈານຄິດໃນໃຈ ໂອ້ຍ ມື້ນີ້ໃຫ້ພໍ່ອອກແມ່ອອກເພິ່ນໂຊກດີລ່ຳລວຍນະແມ່ ໂດຍສະເພາະຜູ້ນັ່ງຕະມຸຕະມິດ້ານໜ້າເນາະ. ກໍຊິໄດ້ຊ່ວຍເຫຼືອໄດ໋ ເພາະວ່າມື້ນີ້ໄປເບິ່ງເຫັນຕົວຈິງແລ້ວ ປານວ່າຖືກລະເບີດ ປານວ່າຖືກກະສຸນ ປານວ່າຖືກປືນ. ໂອ້ ແຮງອີ່ຫຼີເນາະ ເບິ່ງໃນຄລິບວິດີໂອ ມັນລົງປິວໆ ເມັດຝົນ ຄິດແຕ່ວ່າເມັດຝົນນັ້ນລະ. ຂະໜາດລົດກະໂປງ ໜ້າກະໂປງລົດນະຍັງສອດ ຄິດເບິ່ງ ເຈົ້າສ່ຳໃດສ່ຳໃຫຍ່ ປົກກະຕິຄ້ອນຕີ ຕີຍັງບູມ ອັນນີ້ສອດນະ ບໍ່ສອດໄດ້ເນາະ ມັນຟາດລົງມາແຕ່ຟ້າໄປເນາະ ລົງປຸ້ມ ປຸ້ມ ປຸ້ມ ຕີຕາມຕີ ເຫຼັກມັນກະຍຸບລົງ ຍຸບລົງ ສອດປຸດ ຫຼັງຄົງຫຼັງຄາ ດິນກະບອກກະເບື້ອງ. ພະອາຈານກັບພໍ່ອອກສອນເພັດໄປເຫັນ ປາດໂທ້ ຕາຍ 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 ບາງເຮືອນເນາະ ເຮືອນງາມໆ ເຮັດແລ້ວໃໝ່ໆ ຂຶ້ນຢູ່ບໍ່ທັນໄດ້ຮອດ 3 ເດືອນ ຊັ້ນບອກໄດ້ ບໍ່ວ່າຕິຊິໄດ້ເຮັດຂວັນເຮືອນໃໝ່ອີກແລ້ວ. ພໍ່ອອກສອນເພັດໄປສຳພາດຊຸມໜຶ່ງ ເປັນຈັ່ງໃດເຮີ້ຍ? ໂອ້ ລອດຕາຍແລ້ວວະ ຕອນມັນມາຈັກອີ່ຫຍັງອີ່ຫຍັງບໍ່ຮູ້ລະ ເອົາລອດເຂົ້າກ້ອງໂຕະກ້ອງຕັ່ງກ່ອນ ມັນລົງນີ້ເປັນເຫຼົ່າລົງມາເລີຍວ່າຊັ້ນ. ລູກເຫັບ ບໍ່ເວົ້າໄດ້ ລູກສ່ຳໂປຕີນໂປມື ສ່ຳກຳປັ້ນກຳປັ້ນນີ້ລະວະ ເຍິງໃສ່ຫົວພໍ່ອອກສອນເພັດນັ້ນນະ. ເຂົາເອົາຊີວິດ ເອົາຊີວິດກ່ອນແຫຼະ. ເຈົ້າວ່າໂທລະສັບພັດລົມແມ່ນຫຍັງມັນຟາດ ຮົ່ວໝົດນະ ຮູ້ແຕ່ວ່າຕູ້ຢອກຕູ້ເຢັນຊອດໝົດ. ແຖວນັ້ນນັ້ນແມ່ນ ນີ້ລະ ຈັກໄປເຮັດຈັ່ງໃດ ຟ້າກະສັ່ງລົງໂທດຄັກເນາະ. ສັ່ງໄປຕົກບ່ອນນັ້ນຄັກ ເຈົ້າວ່າ ຕາຍ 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 ຕາຍ. ຖ້າຕົກກະຈັດກະຈາຍກະຍັງໃຄວ່າ ອັນນີ້ມັນຟາດລົງແຕ່ແຖວນັ້ນ. ເຫັນເຂົາແຈ້ງຂ່າວລົງວ່າ ປະມານ 10 ບ້ານບໍ ເທົ່າໃດ 10 ບ້ານກໍ ໂອ້ ຫຼາຍພັນຫຼັງຄາຢູ່ໄດ໋ລະ. ຫຼາຍພັນຫຼັງຄາເຮືອນ. ແຕ່ພະອາຈານມື້ອື່ນນີ້ ພະອາຈານກໍຊິລົງໄປຊ່ອຍແຕ່ລະເຮືອນ ແຕ່ລະເຮືອນ ລົງໄປແຕ່ລະບ່ອນກັນເປັນຈຸດເປັນຈຸດ. ຖ້າໄປຊ່ອຍໝົດ ໄປເຫັນຈັກຊິຊ່ອຍເຮືອນຫຼັງໃດ ພໍ່ອອກແມ່ອອກ ມັນໝຸ່ນໝົດຄືກັນ. ຖ້າເປັນນ້ຳຖ້ວມນີ້ ເຮົາຍັງຮູ້ໄດ້ວ່າຊ່ອຍເຮືອນຫຼັງນັ້ນເຮືອນຫຼັງນີ້ແມ່ນບໍ່? ສະເຈົ້າວ່ານ້ຳຖ້ວມກັບພາຍຸອັນນີ້ຖະຫຼົ່ມນີ້ ອັນໃດໜັກກວ່າກັນ? ນ້ຳຖ້ວມນີ້ຍັງເອົາເສື້ອເອົາຜ້າໜີຂຶ້ນໄປຢູ່ບົກຢູ່ອັນຍັງພໍໄຫວໄດ໋. ເຄື່ອງເຮືອນເຄື່ອງຊານຍັງຄືເກົ່າ. ອັນນີ້ຊິມັນຟາດຫຼັງຄົງຫຼັງຄາ ລົດລາພາຫະນະໝຸ່ນອັບຍາບ. ເສຍດາຍລົດເບັນ ລົດເກັງ ລົດແຄມຣີ ລົດປາລາໂດ ລົດອັນ ຊອດເປັນຮູຈະປູຈະໂປ່ງ. ພະອາຈານໄປເຫັນສັງກະສີປານວ່າເຂົາຍິງໂລ່ກະສຸນໃສ່ ປາດ ງຶດຕາຍ. ປານວ່າສົງຄາມສະຫະລັດອາເມລິກາກັບອີ່ຫຍັງລະ ອີຣານເນາະ. ໂອ້ ຕາຍ ຕາຍ ຕາຍ. ພະອາຈານຍັງຄິດໃນໃຈ ວັດກູກໍຊິບໍ່ໂດນບໍ່ນໍ ແທ້ຊິໄດ້ເຮັດຜ້າປ່າລອບສອງນະ ໄດ້ຍ້ອນ ໂຊກດີໄປ. ຖ້າມັນມາແມ່ແຖວນີ້ນະ ແຖວບົງ ແຖວບ້ານ ແຖວບ້ານນາຍອກນາຍາງ ແຖວນີ້ມັນຟາດໄປໝົດລະ. ໄດ້ຍ້ອນແຕ່ມັນມາຮອດແຖວນັ້ນແລ້ວ. ອັນນີ້ລະ ອານິສົງການສວດມົນພາວະນາເປັນບຸນເຮົາອີກຢ່າງໜຶ່ງ. ມາບໍ່ນ້ອຍ ມັນມາ ມັນມານີ້ຫວາ. ໂອ້ ມັນໂຄ້ງໜ້ອຍເນາະ ມັນຕີໂຄ້ງເນາະ. ນະ ໂອ້ ມັນລ່ຳໆໆມາແຕ່ນີ້ບໍ່? ສະແດງວ່າແຖວນີ້ມັນມີພູເນາະ ມັນມີພູແລ້ວມັນຕີກັບ. ຈຸດໜຶ່ງເຫັນວ່າ ໂອ້ ສັກສິດ ສັກສິດວ່າ ຂັງ. ຈຸດໜຶ່ງເຮັດພິທີ ກຳລັງເຮັດພິທີບວງສວງຢູ່ພຸ້ນນະ ພະອາຈານເຫັນໝໍ້ແຫະແຕະກະໂປະ ປິວໆໄປຕາມອັນນັ້ນ ເຈົ້າເພິ່ນວ່າຂັງ. ເອີຍ ຂັງແນວນີ້ບໍ່ເອົານຳເດີ້. ຂັງແນວນີ້ຊິ ຈັກເຮືອນຊານບ້ານຊ່ອງ ກະໂປະກະປ໋ອງໄປໝົດ. ຂັງແບບນີ້ຊິຍອມລະເນາະ ໄອ້ຈົວຕິ່ງເນາະ. ຈຸດໜຶ່ງກຳລັງເຮັດພິທີບວງສວງ ພາມກຳລັງເຊີນອັນເຊີນເທວະດາເນາະ ກຳລັງໄດ້ພິທີໄດ້ປະມານ 4 ໂມງແລງແມ່ນບໍ່? ເພິ່ນກໍສະມັນຕາຈັກກະວາເລສຸ ເຫັນຈຸດໜຶ່ງໄລຟ໌ສົດເນາະ ພາຍຸກໍກໍ່ຕົວມາແຕ່ພຸ້ນເນາະ. ໄອ້ໝໍນີ້ກໍຢາກເຮັດ ຢາກອັນເຊີນແດ່ ບໍ່ອັນເຊີນແດ່ ພໍອັນເຊີນຈົບປຶບ ທູບທຽນດັບປັບ ມັນຟາດມືດຟ້າມົວດິນມາ. ເຄື່ອງສັກກາລະບູຊາຫັ້ນ ຖືກໝາກເຫັບ ຕຸດໆໆ ພະຍານາກ ຫຼື ເທບໄທເທວາ ສິ່ງປີສາງນາງໄມ້ ກໍຍັງແມ່ນມາຮັບບໍ່ທັນດອກ ໜີໃຜໜີມັນລະ. ເພິ່ນຢ້ານເດ້. ນີ້ກໍຄືບໍ່ຕ່າງກັບຈຸດໜຶ່ງໄປບວງສວງຢູ່ອັນນັ້ນ ອາຈານໄປຮ່ວມພິທີນະ ເຮັດບວງສວງຊ່ວງປະມານເດືອນ 4 ເດືອນ 5 ນີ້ອັນຕະລາຍເດ້ແມ່ອອກ. ເດືອນ 4 ເດືອນ 5 ເດືອນ 6 ເດືອນ 7 ນີ້ນະ ເພາະວ່າຫຍັງ? ລະຫວ່າງ 3 ເດືອນນີ້ນະ ພາຍຸບໍ່ແມ່ນພາຍຸຄືໃນອັນນີ້ໄດ໋ ພາຍຸແບບມັນໝຸນຫັ້ນນະ ເຂົາເອີ້ນວ່າລົມເນາະ ລົມໝຸນ ລົມຄອກໄກ່ ລົມບ້າໝູຫັ້ນນະ ລົມງວງຊ່ອງງວງຊ້າງ. ໄປເຮັດພິທີບວງສວງງານ ຄູບາອາຈານເພິ່ນກໍນັ່ງສວດ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ພະກໍນັ່ງສວດຢູ່ ລົມປັ້ນເຂົ້າມາ ເຂົາປັ້ນເຂົ້າມາ ຍາພໍ່ວ່າໄປລະໄປເດີ້ ອັນນີ້ບໍ່ສວດນຳໄດ໋ ມັນມາແຮງພໍດີ. ບາດ ຖ້າບໍ່ໄປ ຖ້າບໍ່ໜີອອກຈາກເຕັນຊິແມ່ນ ຈາກງານສົມໂພດ ຈາກງານບວງສວງນັ້ນເປັນງານສົ່ງກຸສະລາແທ້ລະ. ໂອ້ ມັນຟາດໄປໝົດ ເຕີະເຕັນແມ່ນຫຍັງ ຈຸເພິ່ນກໍມາເລົ່າລະບັດນີ້ ປ້າ ພະອາຈານຊິບໍ່ຢູ່ນຳແຫຼະ ຂຶ້ນລົດໜີນະ ບໍ່ແມ່ນຢ້ານເດ້. ພໍຫຼັງຈາກນັ້ນມາ ຄູບາອາຈານເພິ່ນວ່າໃນເຮັດງານກັບແຕ່ລະງານ ແຕ່ລະງານນີ້ເພິ່ນຈະມັກຈັດໃສ່ຊ່ວງຍາມໜາວ ຊ່ວງຍາມໜາວ ແລ້ວກໍແລ້ວຝົນ ແລ້ວສົງກອງ ແລ້ວບຸນອອກພັນສົງພັນສາ ເພິ່ນມັກຈັດງານ. ນີ້ເຮົາວັນທີ 12 ນີ້ເຮັດພິທີອາບນ້ຳມົນນີ້ຍັງສອງຈິດສອງໃຈຢູ່ນີ້ ຢ້ານເຮັດພິທີອາບນ້ຳມົນລະມືດຟ້າມົວດິນມາລະ ຕອກເຕັນມັນປິວອະລຶກຕຶກນັກ ດຽວເຂົາວ່າ ໂອ້ ອາເພດແລ້ວ ຈັ່ງເວນກູອີກລະ. ກໍເລີຍຖ້າເບິ່ງກ່ອນ ສອງຈິດສອງໃຈ ດຽວເບິ່ງມື້ເບິ່ງຍາມມັນກ່ອນ ເພາະວ່າວັນທີ 12 ນີ້ມີເຮັດພິທີອາບນ້ຳມົນໄດ໋ ວ່າວັນສົງການ ກໍຊິມີພໍ່ແມ່ຄູບາອາຈານມາສູດເສີມບຸນເສີມບາລະມີ. ບາງຄົນດວງຕົກດວງຊວຍ ບາງຄົນຫາເງິນຕິດໆຂັດໆ ຊັກໜ້າບໍ່ເຖິງຫຼັງ ບາງຄົນຄ້າຂາຍອຶດໆອາດໆ ບາງຄົນເຈັບແຂ້ງເຈັບຂາ ເຈັບຫຼັງເຈັບແອວ ມາຫົດມາອາບນ້ຳໝອກນ້ຳມົນ ໃຫ້ເປັນສິລິມົງຄົນ ຕາມຕ້ອນຮັບໂຊກຕ້ອນຮັບໄຊ ປີໃໝ່ຟ້າໃໝ່. ບາງຄົນບໍ່ເຄີຍມີໂຊກ ບໍ່ເຄີຍມີລາບ ກໍມາອາບນ້ຳໝອກນ້ຳມົນໃຫ້ເປັນສິລິມົງຄົນ ແລ້ວກໍສົງພະສົງເຈົ້າ ໃຫ້ເປັນສິລິມົງຄົນກັບຄອບກັບຄົວ. ກໍມື້ວັນທີ 12 ຕອນເຊົ້າກໍຊິມີພິທີບູຊາພະພຸດ ບູຊາພະທຳ ບູຊາເຈົ້າປູ່ເຈົ້າຍ່າ ຫຼືວ່າຖ້າພາສາບ້ານເຮົາເອີ້ນວ່າບວງສວງ ແຕ່ກໍຖ້າພາສາໃຫ້ມັນຈົບໃຫ້ມັນງາມກໍຄືບູຊາພະພຸດ ບູຊາພະທຳ ໂດຍເຄື່ອງສັກກາລະບູຊາ ດອກໄມ້ ທູບທຽນ ຂອງຫອມ ຜ້າສົ້ມຜ້າຫວານ ເຄື່ອງຢູ່ຂອງກິນຂອງທານນັ້ນແຫຼະ. ກໍຊິເຮັດມື້ວັນທີ 12 ນີ້ ໃກ້ຊິມານີ້ແຫຼະ ກໍຊິເຮັດຂັນນ້ຳມົນຕັ້ງ 108 ຂັນ ເອີ້ນວ່າອາບວ່ານ ພິທີອາບວ່ານ 108 ສວດຄາຖາກໍຄາຖາ 108 ນັ່ງສວດ ຮ້ອນກໍອົດແລ້ວ ເຫື່ອໄຫຼໄຄຍ້ອຍກໍເສັດຮຽບຮ້ອຍ ກໍອາບນ້ຳມົນ ກໍກັບໃຜກັບມັນ ໃຫ້ເປັນສິລິມົງຄົນ. ວັນທີ 12 ນີ້ເບິ່ງດູຕົງມື້ໃດ ເບິ່ງມື້ເບິ່ງຍາມມາກ່ອນ. ວັນທີ 12 ເບິ່ງກ່ອນ ວັນອາທິດໄດ໋ ວັນທີ 12 ພໍດີງາມເນາະ. ວັນທີ 12 ມື້ 10 ຄ່ຳ ເດືອນ 5 ເພິ່ນມື້ 10 ຄ່ຳ ກໍຊິໄດ້ເຮັດອາບນ້ຳໝອກນ້ຳມົນ ຄືພະອາຈານເວົ້ານັ້ນລະ ຜູ້ໃດດວງຕົກດວງຊວຍ ຫາເງິນຕິດໆຂັດໆ ຊັກໜ້າບໍ່ເຖິງຫຼັງ ມາຮ່ວມພິທີອາບນ້ຳໝອກນ້ຳມົນ ໃຫ້ເປັນສິລິມົງຄົນໃຫ້ກັບຄອບກັບຄົວ. ອາບໄດ້ຢ່າງດຽວ ບໍ່ຕ້ອງຫໍ່ກັບ ເພາະບາງຄົນນີ້ຫໍ່ກັບ ປານວ່າມາອອກໂຮງທານ ຍັງບໍ່ທັນໄດ້ສັນ ຍັງບໍ່ທັນໄດ້ກິນ ຫໍ່ກັບກ່ອນແຫຼະ. ຖາມວ່າເປັນຫຍັງຈັ່ງຫໍ່ກັບ? ໂອ້ ລູກຫຼານຢູ່ເຮືອນຫຼາຍຫົວ ວ່າຊັ້ນ. ຖ້າຫໍ່ກັບປານນັ້ນຊິ ຜູ້ອື່ນມາເຂົາບໍ່ໄດ້ກິນແລ້ວເນາະ. ນ້ຳມົນກໍຍັງຫໍ່ກັບໃນຄູ່ມື້ນີ້ນະ ເຮັດທຳມະດຳທຳມະດານີ້ ຖາມວ່າເອົາໄປຫຍັງ? ໄປຝາກລູກຝາກຫຼານ ບໍ່ຕ່າງກັບຈຸໜຶ່ງຫັ້ນມາລະ. ຈຸໜຶ່ງຫັ້ນມາບອກວ່າ ອາຈານ ອາຈານ ຂ້ານ້ອຍຂໍຝ້າຍຜູກແຂນແດ່ເດີ ຈັກເສັ້ນ? 50 ເສັ້ນ. ປະໂທ ເອົາໄປເຮັດຫຍັງ? ໂອ້ ຝາກລູກຝາກຫຼານ. ພະອາຈານວ່າ ຖ້າຂໍຫຼາຍປານນີ້ຈັກຄົນມາ? ໂອ້ ສີ່ຫ້າຄົນ ສີ່ຫ້າຄົນ. ເບິ່ງເດີ ຫ້າຄົນກໍເທົ່າໃດ? 250 ເສັ້ນ. ປາໂທ້ ແກັງເຮົາໝົດ 250 ເສັ້ນ. ມາເທື່ອໜ້າລະ ຖ້າຢາກໄດ້ຫຼາຍປານນີ້ຊື້ມາເລີຍເດີ. ພະອາຈານກໍບອກແຊວເຂົາວ່າ ທັກມາແລ້ວ ກໍເລີຍບອກອອກຕົນຍາດໂຍມເຮົາໄວ້ ແຈ້ງຂ່າວປ່າວເຕືອນວັນທີ 12 ຢ່າລືມຢ່າພາດໄດ໋. ງານກໍຫຼາຍໆ ພໍ່ອອກແມ່ອອກເອີຍ ຊ່ວງນີ້ນະ ຈັກງານບຸນ ຈັກງານບວດ ຈັກງານຂຶ້ນເຮືອນໝອກເຮືອນໄມ້ ຈັກງານຜ້າປົງຜ້າປ່າ ງານຫົດ ງານຕົງງານແຕ່ງ ງານຕາຍກໍມີ. ແຕ່ງານໃດກໍແລ້ວແຕ່ ຖ້າໄປໄດ້ກໍໄປ ຖ້າໄປບໍ່ໄດ້ກໍຄືພະອາຈານນີ້ ບ່ອນນັ້ນກໍຢາກໃຫ້ໄປເປັນເຈົ້າພາບ ບ່ອນນີ້ກໍຢາກໃຫ້ໄປເປັນເຈົ້າພາບ. ໂອ້ ຖ້າໄປເປັນເຈົ້າພາບໝົດທຸກບ່ອນ ຮັບຮອງວ່າວັດນີ້ ໂອ້ຍ ພະອາຈານກໍສ້າງແລ້ວເນາະ ພະອາຈານກໍກຳລັງສ້າງວັດສ້າງວາ ໄປເປັນເຈົ້າພາບມື້ວານມື້ຊືນນີ້ກໍຍັງໄດ້ 400-500 ກໍ ໂອ້ ຍົກມືໃສ່ຫົວ. ອັນນັ້ນກໍສູ້ສຸດຂີດໄດ້ນະ ໄດ້ຍ້ອນແມ່ອອກຄຳພວງໄປຊ່ອຍ. ແມ່ອອກຄຳພວງກໍບໍ່ແມ່ນໝົດ 40-50 ລ້ານພຸ້ນຫວາ ຍັງບໍ່ກວ່າເນາະ. 50-60 ລ້ານນີ້ມີຢູ່ ແມ່ອອກຄຳພວງກໍເລີຍ. ພະອາຈານກໍຈົກ ພະອາຈານຕຽມເງິນໄປ 130 ລ້ານ ກ້ຽງແຕ່ເຊະ. ເອົາເງິນໄປ 130 ລ້ານ ບໍ່ເຫຼືອມາຈັກກີບ ໄປເຮັດບຸນເຮັດກຸສົນ. ເສັດຮຽບຮ້ອຍ ຕຽມໄວ້ຄັກຢ່າງດີນະແມ່ອອກເອີຍ. ຮູ້ບໍ່ແມ່ນຫຍັງ? ລືມ. ກະເປົາໃສ່ເຕັມເງິນເຕັມຍັດ 130 ລ້ານ. ມາບັດນີ້ມາເບິ່ງກະເປົາໃຫ້ຈົວ ໄດ້ເອົາກະເປົາຂ້ອຍຂຶ້ນບໍ່? ບໍ່. ຫ້ວຍ ມັນລືມກະເປົາເງິນໄດ໋ນີ້ ມາຮອດປາກກະດິງແລ້ວເດ້. ບັດນີ້ກໍເລີຍໄດ້ໂທຫາແມ່ແຕວ່າ ແມ່ແຕ ແມ່ແຕ ກົດເງິນໃຫ້ລູກພະແດ່ເດີ 130 ລ້ານ. ໂອ້ ເອົາໄປເຮັດຫຍັງ? ໄປເຮັດຜ້າປ່າ. ເຂົາເຈົ້າກໍເລີຍໄດ້ໄປກົດເອົາມາໄວ້ ໄດ້ໄປຖວາຍ. ຄົນໄປມື້ວານນີ້ກໍ ໂອ້ ມືດຟ້າມົວດິນສົມຄວນໄດ໋ເນາະ. ເພາະວ່າປົກກະຕິເພິ່ນເລົ່າວ່າ ຜ້າປົງຜ້າປ່າ ກະທອກກະຖິນ ແຕ່ລະຟ້າແຕ່ລະປີກໍໄດ້ຢູ່. ບາງປີກໍ 40-50 ລ້ານ ບາງປີກໍ 100 ລ້ານ 200 ລ້ານ. ແຕ່ປີນີ້ພິເສດ ຜ້າປ່າອາຈານລິນ ພ້ອມກັບຄະນະສາຍບຸນສາຍຍາດຕິທຳ ໄດ້ 400-500 ລ້ານ ກໍ ໂອ້ ສ້າງສາລາແລ້ວລະ ເພິ່ນກໍດີໃຈ. ໂອ້ ເພິ່ນກໍຕ້ອນຮັບຢ່າງດີ ໃຫ້ໄປນອນເຮືອນເສດຖີຜູ້ດອຍ. ໄປນອນກັນ ໂອ້ ພະອາຈານເມື່ອຍເນາະ. ບໍ່ເມື່ອຍຈະໄດ້ນັ່ງລົດໝົດມື້ ແລ້ວໄປນັ່ງຮັບໂຍມອີກ ເຄາະຫົວຈົນແຂນຈົນຈັງ. ພໍອອກໄມ່ອອກກໍ ໂອ້ ໄປເຄາະນຳອາຈານນັ້ນນະ ບໍ່ ມັນບໍ່ຄັງ ວ່າຊັ້ນ. ຄັງບໍ່ຄັງກໍເຄາະໝົດສຸຄົນນີ້ລະ. ແມ່ອອກເຖົ້າໆໜຶ່ງເນາະ ອາຍຸ 70-80 ເຂົາໃສ່ລໍ້ມາໃຫ້ພະອາຈານເຄາະຫົວປຶບໆ ເອົ້າ ຫາຍລະຫາຍເດີ ບໍ່ຫາຍນີ້ ບໍ່ເຄາະໃຫ້ໄດ໋ ຫາຍກະຫາຍຕົວະ ຊັ້ນ. ມັນຫາຍງ່າຍປານນັ້ນຕິ ຄວາມເຊື່ອ ແລະ ກຳລັງໃຈເຂົາເຈົ້າ. ພະອາຈານກໍເກງໃຈຢູ່ນະ ຜູ້ໃດກໍຖາມວ່າ ພະເຈົ້າອົງດຳນະ ຢາກໄດ້ພະເຈົ້າອົງດຳນະ ເອົາມາໃຫ້ຂ້ານ້ອຍບູຊາແດ່ຕິ ອົງລະລ້ານສອງລ້ານກໍບູຊານະ ພໍມີຢູ່ນະ. ກໍເລີຍວ່າ ໂອ້ ຍອມລະ ບໍ່ໄດ້ເອົາມານຳເດີ ໝົດ. ບໍ່ໄດ້ພະເຈົ້າອົງດຳ ກໍຢາກໄດ້ລູກປະຄຳນະ ອັນຂຽວໆ ມາກະຕຸ້ມໃນຄໍຫັ້ນນະ. ກໍເລີຍບອກວ່າ ມາກະຕຸ້ມກໍໝົດ ແມ່ນຫຍັງກໍແມ່ນເຍິດ ບໍ່ແມ່ນບໍ່ໄດ້ຕັ້ງໃຈເອົາມາໃຫ້ພວກຂ້ານ້ອຍຕິນະ. ບໍ່ແຫຼະ ຂ້ອຍບໍ່ຢາກເອົາມາແລ້ວ ມັນກາຍຖິ່ນເນາະ. ໄປແຈກສຸ່ມສີ່ສຸ່ມຫ້າ ມັນກໍບໍ່ມີລາຄາແລ້ວ. ຂອງດີມັນມີນ້ອຍ. ເສັດຮຽບຮ້ອຍ ຫຼຽນພະເຈົ້າອົງດຳສອງອົງ ເຂົາເຈົ້າບູຊາກັນອົງລະເທົ່າໃດຮູ້ບໍ່? ອົງລະ 10 ລ້ານພຸ້ນໃດ໋. ອົງພະເຈົ້າອົງດຳມາສອງຫຼຽນນະ ໄດ້ 10 ລ້ານ. ໂອ້ ພະອາຈານກໍເລີຍວ່າ ເອົາ ມອບເປັນຍອດຜ້າປ່າເລີຍ. ຖວາຍເປັນຍອດຜ້າປ່າໝົດເລີຍ. ນີ້ ພະເຈົ້າອົງດຳ ໃຜວ່າບໍ່ສັກສິດເນາະ. ຜູ້ໃດເຫັນກໍຜູ້ໃດກໍຢາກໄດ້ ຜູ້ໃດເຫັນກໍຜູ້ໃດກໍຢາກເອົາໄປບູຊານະ. ເພາະວ່າເອົາໄປບູຊາແລ້ວ ສວດມົນພາວະນາ ບາງຄົນເອົາໄປກະມັ່ງກະມີ. ຖາມເບິ່ງແມ່ສົມຈິດນີ້ເດ້ ແມ່ສົມຈິດ ແມ່ຄຳ ເອົາໄປແລ້ວເຮັງ ບໍ່ເຮັງຈັ່ງໃດ? ເອົາໄປປຶບ ຮັບຈາກມືປັບ ໂອ້ ລູກພະ ແມ່ຊິມາຖວາຍປັດຈຸປັດໄຈນີ້ ເຮັດຈັ່ງໃດຈັ່ງໃດ? ກໍເລີຍວ່າ ໂອ້ ຂໍໃຫ້ແມ່ໃຫຍ່ມີໂຊກມີລາບເດີ ຂໍໃຫ້ເຮັງໆ ລວຍໆ ປັງໆ. ເອົາໄປແລ້ວເຮັງອີ່ຫຼີ ປັງອີ່ຫຼີ. ບໍ່ເຊື່ອແມ່ ມື້ນີ້ ຖ້າມື້ນີ້ປັງອີກກໍຖວາຍອີກ. ຖ້າປັງປຶບນີ້ ເມືອຮັບເອົາແມ່ຄຳໝົດເລີຍໄດ໋ນີ້. ຄືມື້ນັ້ນເດ້ ມາ ມີໂຊກມີລາບ ຄ້າຂາຍລ່ຳລວຍນີ້ ມາຖວາຍ 100,000 ພຸ້ນດອຍ. ເອົາ ສາທຸນຳກັນຕິເຮີ້ຍ. ຊ່ວຍສ້າງວັດ. ພະອາຈານກໍເລີຍວ່າ ໂອ້ ນີ້ແຫຼະ ປາຕິຫານມີຈິງ. ຂໍໃຫ້ຮອດຄິວຄຸນໂຍມນະ. ຮອດຄິວຄຸນໂຍມແລ້ວ ພໍຄຸນໂຍມເຖິງຄິວແລ້ວ ອາດຕະມາກໍເຖິງຄິວອາດຕະມາ. ຄືພໍ່ອອກນີ້ ລົດຜູ້ໃດລະມານະ? ພໍ່ອອກແມ່ອອກແຕ່ລະຄົນມາຂໍພອນກໍແປກເດ້. ບາງຄົນກໍຂໍໃຫ້ມີລູກ. ຄິດໃນໃຈ ພະຊິເຮັດຈັ່ງໃດ ມາຂໍພອນນຳພະ ໃຫ້ອາຈານ ອາຈານຊ່ອຍຂ້ານ້ອຍແດ່ ຂ້ານ້ອຍກັບຜົວນີ້ບໍ່ມີລູກ. ໃຫ້ຊ່ອຍຈັ່ງໃດລະ? ໃຫ້ອາຈານຂໍໃຫ້ແດ່. ໂອ້ ຂ້ອຍກໍບໍ່ຮູ້ຊ່ອຍຈັ່ງໃດໄດ໋ ເຮັດກໍເຮັດບໍ່ເປັນ ເຮັດກໍເຮັດບໍ່ໄດ້ ເຮັດຫຍັງກໍເຮັດບໍ່ເປັນ. ກໍມີແຕ່ໄປຈຸດທູບຈຸດທຽນ ໄປຂໍພອນເອົາເດີ. ຢາກໃຫ້ອາຈານຊ່ອຍໃຫ້ໄດ້ລູກໄດ້ຫຼານວ່າຊັ້ນ. ຄືເຫັນເນາະ ບາງຄົນກໍມາຂໍພອນຢາກໄດ້ຜົວຝຣັ່ງ. ອັນມີແຕ່ແນວຍາກໆໄດ໋ ມາແຕ່ລະຄູ່ແຕ່ລະຄົນກໍໄດ້. ບາດນີ້ບອກວ່າຜົວຝຣັ່ງນີ້ຢາກໄດ້ລຸ້ນໃດ? ຢາກໄດ້ແບບມັນບໍ່ສູບຢາ ມັນບໍ່ກິນເຫຼົ້າ ມັນບໍ່ສູບຢາ ຢາກໄດ້ແບບມັນລ້ຽງເຮົາຫັ້ນນະ ມັນເປເຮົານະ. ພະອາຈານກໍເລີຍວ່າ ໂອ້ ຢາກໄດ້ແບບນີ້ບໍ່? ກໍຊິຍາກຫຍັງ ເອົາບໍ່? ເຈົ້າອາຍຸເທົ່າໃດລະ? ຕອນນີ້ກໍອາຍຸ 27 28. ຖ້າຢາກໄດ້ແບບຄົນລວຍໆ ຫຼືວ່າເຂົາເປນີ້ກໍເອົາ ເອົາບໍ່ ອາຍຸ 70 80? ມັນວ່າ ເອົາ ຂໍພຽງແຕ່ວ່າເງິນມັນໜາ. ເຮັດໄປເຮັດມາໄດ້ຜົວອາຍຸ 70 80 ເອົາເສີຍ ບໍ່ເອົາຈະໄດ້ເນາະ. ແລ້ວມາຂໍພອນແລ້ວ ກໍເລີຍບອກອອກຕົນຍາດໂຍມຫຼາຍຄູ່ຫຼາຍຄົນກໍມາຂໍພົງຂໍພອນ ກໍຫຼາຍອັນພັນຢ່າງ. ມື້ນີ້ກໍພໍ່ອອກໜຶ່ງມາຂໍພອນວ່າຢາກໄປເຮັດເປັນຫົວໜ້າກົງສູນຢູ່ໄທ ສະຖານທູດ ໄດ້ສຳເລັດແລ້ວກໍດີອົກດີໃຈນຳລາວ. ໂອ້ ມາຂໍພົງຂໍພອນ ໄດ້ສຳເລັດໜ້າທີ່ຕຳແໜ່ງການງານ ກໍມີຢູ່ມີກິນ ໄດ້ຄ້າໄດ້ຂາຍ. ບາງຄົນຂໍການຄ້າການຂາຍກໍໄດ້ສຳເລັດສົມຫວັງ ກໍດີອົກດີໃຈນຳເຂົາເຈົ້າ. ຄືມື້ນີ້ລະຊຸມແມ່ໃຫຍ່ເພິ່ນກໍມາຂໍພອນໄດ໋ ມື້ນີ້ກໍໄດ້ ມາຂໍໃຫ້ສຳເລັດສົມຫວັງ. ແຕ່ຈັ່ງໃດກໍຢ່າ ມື້ອື່ນນີ້ 5 ໂມງຕອນແລງນີ້ ລົງໄປຊ່ວຍເຫຼືອພາຍຸນຳກັນ. ຜູ້ໃດໄດ້ໄປໄດ້ ແຕ່ກະຜູ້ເຖົ້າຜູ້ແກ່ນີ້ຍັງບໍ່ເອົາໄປນຳລະ ຢ້ານຫຼົງ ຢ້ານຢຽບກະເບື້ອງ. ຂ້າພະເຈົ້າກໍຊິລົງສະເພາະຜູ້ໜຸ່ມຜູ້ນ້ອຍ ໄປມອບປັດຈຸປັດໄຈ ຖືກະເບື້ອງແຜ່ນໜຶ່ງສອງແຜ່ນ ຖ່າຍຮູບລົງເຟສ ແລ້ວກໍພ້ອມປັດຈຸປັດໄຈຈັກ 10 ລ້ານ 20 ລ້ານ ແຕ່ລະເຮືອນ ແຕ່ລະເຮືອນ. ເວົ້າໄດ້ ຖ້າມັນມີໄດ໋ ແຕ່ກໍຊິຊ່ອຍ ເພາະວ່າມື້ອື່ນນີ້ເປົ້າໝາຍສາມເຮືອນ ຊ່ອຍສາມເຮືອນ ສາມເຮືອນກໍເຮືອນໜຶ່ງກໍປະມານ 10 ລ້ານ 20 ລ້ານ. ບາງຄົນວ່າ ອາຈານຄືບໍ່ຊ່ອຍໃຫ້ໝົດສູ່ຄົນ? ລັດຖະບານກໍຍັງຊ່ວຍບໍ່ໄດ້ແລ້ວ ມັນຫຼາຍປານນັ້ນ ເປັນພັນຄົວເຮືອນເນາະ. ພະອາຈານກໍຊ່ວຍ ອັນນີ້ບໍ່ແມ່ນໄດ້ເລືອກໃດ ຄືຖາມພໍ່ອອກສັນເພັດ ພໍ່ອອກສັນເພັດ ໄປຫາ ລົງໄປຫາຊ່ອຍຄົນລຳບາກ ຍາກຈົນລຳບາກ ໄປຜູ້ທີ່ ພໍ່ອອກສັນເພັດສວນກັບ ຫ້ວຍ ອາຈານບໍ່ໄດ້ໃດ ດຽວເຂົາເວລາສ້າງວັດ ເຂົາວ່າຈະໄດ້ໃຫ້ແຕ່ຄົນທຸກຄົນຍາກໄປໃດ ເວນກຳໄປແລ້ວ ກໍຢາກ ແມ່ນ ນັ້ນລະ 139 ລ້ານກີບໄດ້ຊິລົງໄປ ເງິນກໍຢູ່ກາງອາກາດ ສວດມົນພາວະນາເອົາ. ເຫັນແມ່ອອກສີໄມ້ໂອນມາແລ້ວ 1 ລ້ານ ເອີຍ ບໍ່ແມ່ນ 100 ກັບ 11 ບາດ 100 ກັບ 11 ບາດ ຄິດເປັນເງິນກີບກໍປະມານ 90 ພັນບໍ່? ປະມານນັ້ນລະ 90 ພັນກໍໄດ້ສາມແຜ່ນ. ແມ່ນ ສົມມຸດວ່າຖ້າ 100 ຄົນກໍເທົ່າໃດ? ກໍໄດ້ 300 ແຜ່ນ. 1000 ຄົນກໍໄດ້ເທົ່າໃດ? ກໍໄດ້ 3000 ນີ້. ໂອ້ ຖ້າມີອອກຕົນຍາດໂຍມໄດ້ຮ່ວມກະເບື້ອງນຳກັນຮອດ 3000 ຄົນ ຊິໄດ້ 10000 ແຜ່ນ. ເຫັນເຂົາປະກາດລົງຂາຍໃນເຟສຢູ່ບໍ່? ຊ່ວງນີ້ໂປຣໂມຊັນວ່າຊັ້ນ ໂປຣໂມຊັນແຜ່ນລະ 2000 ກີບ. ໂອ້ຍ ກະເບື້ອງຢູ່ໃສແຜ່ນລະ 2000 ກີບ? ຂ້ອຍຢາກໄປຊື້ແທ້. ສັນຕິພາບ ບໍ່ແມ່ນໝົດລະວະ? ງົບ 10000 ແຜ່ນ. ພະອາຈານກໍລືມໂທຈອງດ່ວນແທ້ຊິເນາະ. ແທ້ຊິ ອາຈານລິນຂໍຈອງແດ່ເດີ. ສົມມຸດແຜ່ນລະ 2000 ກໍຖືກເທົ່າໃດໜຶ່ງ? 2 ລ້ານກີບບໍ່? ໂອ້ຍ ແໝ ຮູ້ແນວນີ້ພະອາຈານໄປເອົາເງິນ ແຕ່ເຂົາກໍຄືຊິບໍ່ໃຫ້ແຫຼະເນາະ. ເຂົາກໍບໍ່ໃຫ້ແຫຼະ. ຂະໜາດເຮົາໄປ ມື້ນີ້ໄປຫາເລາະເບິ່ງຕິດນະ ຍັງບອກເມື່ອກີ້ນີ້ ແຕ່ກ່ອນລະບຸນນ້ຳມັນຕິດໄປ 4-5 ກິໂລ ຕູດໄປຕູດໄປໝົດ. ມື້ນີ້ໄປຕູດຫາຊື້ກະເບື້ອງ ຕູດໄປຕູດໄປໝົດແລ້ວອາຈານ. ລຸ້ນນີ້ ເອົາລຸ້ນນີ້ເດ້ ໝົດແລ້ວ. ພະອາຈານກໍເລີຍວ່າ ເຫັນພໍ່ໃຫຍ່ໜຶ່ງຢາກໄດ້ໄວເລີຍ ພະອາຈານເດ້ ກະເບື້ອງເກົ່າມືສອງຍັງເອົາບໍ່? ລາວວ່າຈັ່ງໃດ? ມືສອງກໍເອົານະອາຈານ ເງິນບໍ່ມີປານນີ້ ເງິນເດືອນ 3 ລ້ານກີບ. ເຈົ້າຄິດເບິ່ງວ່າເງິນເດືອນ 3 ລ້ານກີບ ໃສ່ນ້ຳມັນລົງນ້ຳມັນລົດ ຊ່ວງນີ້ນ້ຳມັນລົດກໍບໍ່ກ້າໃສ່ແລ້ວ. ເປັນຈັ່ງໃດ? ຍ່າງບາງມື້ ເພາະວ່າມັນໄກເດ້ ບາງມື້ກໍຂີ່ລົດຖີບໄປ. ບໍ່ແມ່ນຂ້ານ້ອຍຈົນລົງໃດ ເພາະນ້ຳມັນມັນແພງໂພດ. ກໍເລີຍເປັນຕາອີ່ດູຕົນເຂົາເຈົ້າ. ນີ້ແຫຼະ ໃຫ້ອົດໃຫ້ທົນແຕ່ລະຄົນ ໃຫ້ຜ່ານພົ້ນວິກິດໄປນຳກັນ. ໃນສະໄໝແຕ່ກ່ອນກໍມີໄດ໋ ເປັນແບບນີ້ ບໍ່ອອກໄມ່ອອກ. ແຕ່ກ່ອນລະແມ່ນໂຄວິດເນາະ ໂຄວິດກະບໍ່ເຮັງປານນີ້ໄດ໋ເນາະ ໂຄວິດເນາະ ຍັງພໍມີນ້ຳໝອກນ້ຳມັນນະ ໄດ້ໄປນັ້ນໄປນີ້ ໄປທ່ຽວໄປກິນ ກະຍັງໄຄ. ຄູ່ມື້ນີ້ ໂອ້ ອ້ອນກ້ອງ ຜູ້ໃດມີລົດໄຟຟ້າແລ້ວແມ່ນໄດ້ປຽບ. ຊຸມເຮົາມີລະຕິລົດໄຟຟ້າ ຂອງພໍ່ອອກສັນເພັດ ລົດໄຟຟ້າວ່າ ຫຼືຈັ່ງລົດນ້ຳມັນ? ລົດນ້ຳມັນເນາະ. ສົມພໍນັ້ນແຫຼະ ພະອາຈານພາໄປໃສກໍບໍ່ໄດ້ໄປ ເພິ່ນວ່າບໍ່ກ້າໄປນະ. ບໍ່ມີລົດນ້ຳມັນ ພະອາຈານກໍຊິໄດ້ເບິ່ງປີໜ້າ ຖ້າຍັງມີສັດທາອອກຕົນຍາດໂຍມ ກໍຊິໄດ້ຊື້ໄວ້ສັກຄັນ ສຳລອງໄວ້ ຊື້ໃຫ້ອ້າຍຈົວ ສົ່ງອ້າຍຈົວໄປຮຽນ. ອ້າຍຈົວກໍໄປຮຽນກໍນັ່ງລົດຕອກລົດຕູ້ໄປ ກໍໄປເທື່ອ ໄປໆມາໆ ໄປໆມາໆ ອ້າຍຟອງໄປສົ່ງ. ບາງທີກໍຟ້າວໂພດ ບໍ່ໄດ້ໃສ່ຮອດນ້ຳມັນເນາະ. ເວລາມັນບໍ່ມີນ້ຳມັນກໍ ໂອ້ ຈຳເປັນເດ້ ເພາະວ່າອະນາຄົດຂ້າງໜ້າລູກໂຈລູກເນນເຮົາກໍໃຫຍ່ຂຶ້ນ. ແຕ່ມື້ອື່ນ ມື້ນີ້ຫຼືມື້ອື່ນນີ້ຊິໄດ້ສິກອົງໜຶ່ງ. ຊິໄດ້ສິກເດ້ ອົງໃດຂີ້ຄ້ານແມ່ນຈັບສິກເດ້ ມັນເສຍລະບົບວັດເດ້ ແມ່ນບໍ່? ອົງໃດລັກຫຼິ້ນໂທລະສັບ ຈັບສິກ. ອົງໃດລັກຫຼິ້ນໂທລະສັບ ອົງໃດນອນຕື່ນສວາຍ ຈັບສິກ. ບາງຄົນວ່າ ອາຈານບໍ່ອີ່ດູຕົນເຂົາວ່າ ບໍ່ແຫຼະ ກົດຄືກົດໃດ໋ ລະບຽບຄືລະບຽບໃດ໋. ບໍ່ຊັ້ນມັນຊິເປັນຈັ່ງໃດ? ບໍ່ຊັ້ນມັນກໍເປັນວັດທີ່ບໍ່ພັດທະນາ. ເຫັນບໍ່ ແຕ່ລະອົງ ອົງໃດນັ່ງສວດມົນຫຼັບ ອົງໃດຂີ້ດື້ ໄປຫຼາຍອົງແລ້ວເດ້ໂຫຍ. ພະອາຈານວ່າຈັ່ງໃດ? ຜູ້ໃດຫຼິ້ນໂທລະສັບແລ້ວເປັນຈັ່ງໃດ? ເອົາອອກ. ນີ້ ເຫັນບໍ່ ມື້ນັ້ນໄຫ້ເປັນແຖວ. ເຂົາຖາມວ່າ ອາຈານຫຼິ້ນຄືໃຈຮ້າຍແທ້? ບໍ່ໄດ້ໃຈຮ້າຍ ແຕ່ເຮົາຮັກສາກົດ. ກົດຄືກົດ ລະບຽບຄືລະບຽບ ເມດຕາຄືເມດຕາ. ເພາະວ່າເຮົາເມດຕາແລ້ວວ່າຢູ່ນຳເຮົາເປັນຈັ່ງໃດ? ໃຫ້ຮັກສາກົດ. ຖ້າຜູ້ໃດຂີ້ດື້ ຜູ້ໃດນັ້ນກໍໃຫ້ເມືອຢູ່ເຮືອນເນາະ. ໃຫ້ເມືອກິນເຂົ້າແລງຢູ່ເຮືອນ ໄປຫຼິ້ນໄປທ່ຽວ ຢາກຫຼິ້ນຢາກທ່ຽວ ຢາກຫຼິ້ນນັ່ງນອນໝົດມື້ຫຼິ້ນ ກໍຊິຜິດໃຜຢູ່ເຮືອນເຈົ້າແມ່ນບໍ່? ແຕ່ຖ້າມາຫຼິ້ນຢູ່ວັດແລ້ວລະ ໂອ້ ມາຫຼິ້ນໂທລະສັບ ມານອນຫຼິ້ນໂທລະຊອກໂທລະສັບ ຫຼິ້ນກອກຫຼິ້ນເກມຄືຢູ່ເຮືອນນີ້ ແມ່ນເຮັດຈັ່ງໃດຕິງ? ເອົາອອກຢ່າງດຽວເນາະ ເພາະວ່າມັນເສຍເຂົ້າສານອາຫານແຫ້ງ ພໍ່ອອກແມ່ອອກເພິ່ນຜູ້ມີຈິດສັດທາມາຖວາຍໃດ໋. ເຂົາມາຍົກໃສ່ເກົ້າເທົ້າໃສ່ຫົວ ເຂົາມາກາບມາໄຫວ້ເຈົ້າຂອງແລ້ວ ສັນເຂົ້າເສັດຮຽບຮ້ອຍແລ້ວເປັນຈັ່ງໃດ? ໄປຫຼິ້ນຢູ່ແລ້ວບໍ່ເປັນແລ້ວ ເຂົາກໍຢາກໄດ້ບຸນຢາກໄດ້ກຸສົນນັ້ນແຫຼະ. ພໍ່ອອກແມ່ອອກເຂົາເຈົ້າຢາກໄດ້ບຸນຢາກໄດ້ກຸສົນນະ ເຖິງມາ ເຫັນບໍ່? ພໍ່ອອກແມ່ອອກເພິ່ນມານັ່ງສົດໝອກສົດມົນນີ້. ປົກກະຕິນີ້ເພິ່ນກໍໄປວຽກໄປງານແຫຼະ ນີ້ເພິ່ນຢາກໄດ້ບຸນໃດ໋. ເຫັນບໍ່ ວັດເຮົາໄດ້ພັດທະນາໄປຕາມຂັ້ນຕອນ ຂັ້ນຕອນ ທີລະຂັ້ນຕອນ ທີລະຢ່າງ ທີລະຢ່າງ. ເຂົາເຈົ້າມາເຫັນ ເຂົາກໍເຫັນແລ້ວເຂົາກໍອີ່ມອົກອີ່ມໃຈ. ນີ້ ຖ້າສາລານີ້ແລ້ວແຮ່ງງາມນີ້ ສາລານີ້ແລ້ວກໍຂຶ້ນແລ້ວກໍງາມ ວັດວາກໍງາມ ຈິດໃຈເຮົາກໍງາມ. ເຫັນບໍ່ ພະອາຈານຕື່ນເຊົ້າມາ ພະອາຈານບອກໃຫ້ເຮັດວຽກ ເຮັດເປັນທີມ ເຮັດເປັນຕອກເປັນທີມ. ບາງຄົນວ່າ ອາຈານ ຂ້ານ້ອຍແບ່ງກັນເຮັດ ແບ່ງກັນເຮັດບ່ອນນັ້ນບ່ອນນີ້ ແບ່ງກັນເຮັດ ແຕ່ບໍ່ໃຫ້ຢູ່ລ້າ. ແຕ່ລະອົງ ແຕ່ລະອົງ ໃຫ້ແບ່ງກັນເຮັດ ໃຫ້ແບ່ງກັນທຳ ກໍຈະຊິໄດ້ຮູ້ເວລາໃຫຍ່ໂຕຂຶ້ນມາ. ຄືພະອາຈານຍັງນ້ອຍນີ້ ໂອ້ ສາລົງສາລານີ້ຖູໄດ໋ ທັງຖູທັງກວາດ ທັງກວາດທັງຖູ. ຄູ່ມື້ນີ້ຜູ້ໃດຖູສາລາ? ຈັກອົງເອີຍ? ສາມສີ່ອົງວະ? ສາມອົງ. ເປັນຈັ່ງໃດໄດ້ລະ? ໄຫວຢູ່ບໍ່ຖູສາລາຄູບານ້ອຍ? ພໍໄຫວຢູ່ໄດ໋ນ້ອຍ. ໄອ້ຈົວບາງອົງກໍບອກ ໂອ້ ອາຈານເອີຍ ສາລາມັນໃຫຍ່ໂພດ. ສາລາໃຫຍ່ດີກໍຊື້ເຕັນໄດ໋ ແຕ່ກ່ອນ. ເອົາແຊໄປໃນເຟສກ່ອນ. ແຕ່ກ່ອນຊື້ຕອກຊື້ເຕັນ ຊື້ເຕັນມັນກໍຍາກ ກໍເລີຍເຮັດສາລາເອົາຊະ ຍອມຈ່າຍເງິນບາດດຽວເນາະ. ຍອມຈ່າຍເງິນຫຼາຍໆບາດດຽວ. ຖ້າບໍ່ຊັ້ນຊິ ໂອ້ ບໍ່ແລ້ວໄດ໋ ຖ້າບໍ່ຈ່າຍເງິນບາດດຽວນະ. ຖ້າ ບໍ່ຈ່າຍເງິນເຮັດສາລົງສາລາບາດດຽວ ກໍເລີຍເຮັດສາລາໃຫຍ່ທີດຽວ ຈະໄດ້ແລ້ວທີດຽວ. ເອົາ ບາດນີ້ຕຽມສວດມົນພາວະນາ ຕຽມສວດມົນພາວະນາ. ອອກຕົນຍາດໂຍມກໍຕຽມແລ້ວລະ. ພ້ອມແລ້ວເນາະ. ເອົາ ໄອ້ຈົວເຮົາພ້ອມມາໝົດທຸກອົງແລ້ວບໍ່ລະ? ພ້ອມແລ້ວເນາະ ເນາະ. ເອົາ ໄປເຂົ້າຫ້ອງນ້ຳຊະເດ້. ດຽວເວລາສວດມົນຢ່າແລ່ນເຂົ້າຫ້ອງນອກຫ້ອງນ້ຳເດ້. ໂອ້ ເປັນຈັ່ງໃດສົມນີ້ ຍຸງິ ຍຸງິ ຍຸງິແລ້ວ. ໂອ້ ໂອ້ ມາແຕ່ເມືອງສັງທອງພຸ້ນຫວາ? ສາທຸ. ເອົາ ຕຽມທຽນໄວ້ເຈົ້າພາບແດ່ເດີ. ເຮີ້ຍ ເຈົ້າບຸນມີ ຕຽມທຽນໄວ້ລະ. ຕຽມດອກຕຽມທຽນ. ຕຽມທຽນໃຫ້ເຈົ້າພົງເຈົ້າພາບ. ຕຽມທຽນ. ເອົາ ແມ່ສົມຈິດມາໄຕ້ທຽນເດີ. ແມ່ໃຫຍ່ສົມຈິດມາໄຕ້ທຽນນີ້ ຊິມີອາລົມໄຕ້ທຽນບໍ່ນໍ? ໃຫ້ແມ່ໄຕ້ທຽນ. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. ຂ້າພະເຈົ້າຂໍໂອກາດລາທະນາຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ, ຄຸນຄູບາອາຈານ, ຄຸນງາມຄວາມດີ, ຄຸນສິນ, ຄຸນທຳ, ພະຍາອິນ, ພະຍາພົມ, ພະຍາຍົມມະລາດ, ທ້າວຈະຕຸໂລກະບານທັງສີ່, ເຈົ້າທີ່ເຈົ້າທາງ, ເຈົ້າຮັກຮັກສາ, ເຈົ້າດິນ, ເຈົ້າດອນ, ເຈົ້າຕອນ, ເຈົ້ານາ, ເຂດສະຖານທີ່ນີ້ ພ້ອມກັບແມ່ທໍລະນີ, ເຈົ້າປູ່ເຈົ້າຍ່າ, ເທບໄທເທວາ ຈົ່ງພາກັນເຂົ້າມາໂມທະນາສາທຸການສວດມົນພາວະນາໃນຄ່ຳຄືນນີ້. ຂໍໃຫ້ເປັນບຸນ, ຂໍໃຫ້ເປັນກຸສົນ, ໃຫ້ເຈົ້າພາບເຈົ້າສັດທາ ໄດ້ທູບໄດ້ທຽນດອກໄມ້ບູຊາ ຂໍໃຫ້ເປັນບຸນເປັນກຸສົນ, ໃຫ້ບຸນນຳຄ້ຳຊູ. ມື້ນີ້ກໍເຈົ້າພາບໄດ້ດອກໄມ້ທູບທຽນ ໂຍມແມ່ຄຳຫຼວງ ສຸວັນນະວົງ, ໂຍມແມ່ສົມຈິດ ຈັນດາລາ ໄດ້ມາເປັນເຈົ້າພາບເຈົ້າສັດທາໃນການບູຊາດອກໄມ້ທູບທຽນໃນຄ່ຳຄືນນີ້. ຂໍໃຫ້ມີຄວາມສຸກ, ໃຫ້ມີຄວາມຈະເລີນ ພ້ອມກັບອອກຕົນຍາດໂຍມ, ໃຫ້ໂຊກດີເປັນເສດຖີ, ລ່ຳລວຍ, ລ່ຳລວຍໄດ້ເທີ້ນ. Iminā sakkārena taṃ buddhaṃ abhipūjayāma. bhagavantaṃ abhivādemi. Iminā sakkārena taṃ dhammaṃ abhipūjayāma. Svākkhāto bhagavatā dhammo, dhammaṃ namassāmi. Iminā sakkārena taṃ saṅghaṃ abhipūjayāma. Supaṭipanno bhagavato sāvakasaṅgho, saṅghaṃ namāmi. Namo tassa bhagavato arahato sammāsambuddhassa. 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 Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, e ອັດສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນ ຊະລີກະລະລິໂຍ ອະນຸດຕະລັງ ປຸນຍັງ ເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳ ພຸດ ໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດ ຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸ ສຸປະຕິ ປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະ ກະສັງ ໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດ ຖະປຸລິສະປຸກ ຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາ ຫຸເນຍ ໂຍ ທັກຂິເນຍໂຍ ອັນຊະລີກະລະລິໂຍ ອະນຸດຕະລັງ ປຸນຍັງເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳ ມາສຳພຸດໂທ ວິຊຊາຈະ ລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດ ຖິໂກ ອະກາລິ ໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາ ວະກະສັງ ໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາ ວະກະສັງ ໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອ ສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸ ເນຍໂຍ ທັກຂິເນຍໂຍ ອັນຊະລີກະລະນິໂຍ ອະນຸດຕະລັງ ປຸນຍັງເຂດຕັງ ໂລກັດສາຕິ ບາຫຸງ ສະຫັດສະມະພິນິມມິຕະສາວຸທັນຕັງ ກິລິມິຂະລັງ ອຸທິຕະໂຄລະສະເສນະມາລັງ ທານາທິທຳມະວິທິນາ ສິດຖະວາ ມຸນິນ ໂທ ຕັນເຕຊະສາ ພະວະຕຸເຕ ຊະຍະມັງຄະລານິ ມາລາຕິເລກະມະພິໂຍສິຕະສັບພະຣາຕິງ ໂຄຣາປະນາລະວະກະມັງຄະມະຕາທະຍາທັງ ຄັນຕິສຸທັນຕະວິທິນາ ສິດຖະວາ ມຸນິນໂທ ຕັນ ເຕ ຊະສາ ພະວະຕຸເຕ ຊະຍະມັງຄ maṅgalāni. Nāḷāgiriṃ gajavaraṃ atimattabhūtaṃ dāvaggicakkamasanīva sudāruṇantaṃ mettambusekavidhinā jitavā munindo tantejasā bhavatu te jayamaṅgalāni. Ukkhittakhaggamatihatthasudāruṇantaṃ dhāvantiyojanapathaṅgulimālavantaṃ iddhībhisaṅkhatamano jitavā munindo tantejasā bhavatu te jayamaṅgalāni. Katvāna kaṭṭhamudaraṃ iva gabbhinīyā ciñcāya duṭṭhavacanaṃ janakāyamajjhe santena somavidhinā jitavā munindo tantejasā bhavatu te jayamaṅgalāni. Saccaṃ vihāya matisaccakavādaketuṃ vādābhiropitamanaṃ atiandhabhūtaṃ paññāpadīpajalito jitavā munindo tantejasā bhavatu te jayamaṅgalāni. Nandopanandabhujagaṃ vibudhaṃ mahiddhiṃ puttena therabhujagena damāpayanto iddhūpadesavidhinā jitavā munindo tantejasā bhavatu te jayamaṅgalāni. Duggāhadiṭṭhibhujagena sudaṭṭhahatthaṃ brahmaṃ visuddhijutimiddhibakābhidhānaṃ ñāṇāgadena vidhinā jitavā munindo tantejasā bhavatu te jayamaṅgalāni. Etāpi buddhajayamaṅgalaaṭṭhagāthā yo vācano dinadine sarate matandī hitvānanekavividhāni cupaddavāni mokkhaṃ sukhaṃ adhigameyya naro sapañño. Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ. Etena saccavajjena hotu te jayamaṅgalaṃ. Jayanto bodhiyā mūle sakyānaṃ nandivaḍḍhano evaṃ tvaṃ vijayo hohi jayassu jayamaṅgale aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇā padakkhiṇāni katvāna labhantatthe padakkhiṇe. Imasmiṃ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ລະເຈສັນມາປ້ອງ ກັນລ້ອມລ້ອມ ລອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ພຸດທະຈາລະປະລິເຂດເຕ ລາຄັນຕຸ ສຸລາຄັນ ຕຸ ອິມັດສະມິງ ມົງຄົນຈັກກະວານທັງແປດທິດ ພະສິດທິ ຈົ່ງມາເປັນລະກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມຮ້ອມລ້ອມຄອມຕົວອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ທຳມະຈາລະປະລິກເຂດເຕ ລັກຂັນຕຸ ສຸລັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວທັງເຈັດຊັ້ນ ມາປ້ອງກັນລ້ອມລ້ອມຮອບຄອບຕົວອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ປັດເຈກະພຸດທະຈາລະປະລິກເຂດເຕ ລັກຂັນຕຸ ສຸລັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງ ກັນລ້ອມຮ້ອມຮອບຄອບຕົວອະນັດຕາ ລາຊະເສມະນາເຂດເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັງຄະຈາລະປະລິກເຂດເຕ ລັກຂັນຕຸ ສຸລັກຂັນຕຸ ສຳປະຈິດສາມິນາສັງສີໂມ ພົມມາ ຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທັງ ມະຫາອຸ ນະໂມ ພຸດທາຍາ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລາທາສີ ວິລາທາສາ ວິລາອິດທິໂຍ ພຸດທະສະ ມານິ ມະມະ ພຸດທັສ ສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ລືລື ສຳປະຕິດສາມິນາສັງສີໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທັງ ມະຫາອຸ ນະໂມ ພຸດທາຍາ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລາທາສີ ວິລາ ທາສາ ວິລາອິດທິໂຍ ພຸດທະສະມານິ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ລືລື ສຳປະຕິດສາມິ ໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນຕຸເມ ມິເຕ ພະຫູ ອະຕິພຸດທັງ ມະຫາອຸ ນະໂມ ພຸດທາຍາ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລາ ທາສີ ວິລາທາສາ ວິລາ ອິດທິໂຍ ພຸດທະສະມານິ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ອາຫາ ລືລື ສຳປະຕິດສາມິນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນຕຸເມ ມິເຕ ພະຫູ ອະຕິພຸດທັງ ມະຫາອຸ ນະໂມ ພຸດທາຍາ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລາທາສີ ວິລາທາສາ ວິລາອິດທິໂຍ ພຸດທະສະມານິ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ອາຫາ ລືລື ສຳປະຕິດສາມິນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫູ ອະຕິພຸດທັງ ມະຫາອຸ ນະໂມ ພຸດທາຍາ ວິລາ ທາໂຍ ວິລະໂຄນາຍັງ ວິລະຫິງສາ ວິລາທາ ສີ ວິລາທາສາ ວິລາອິດທິໂຍ ພຸດທະສະມານິ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ບາ ພະຫາຫາ ລືລື ສຳປະຈິດສາມິນາ ສັງສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະ ທະໂຍ ວິລະໂຄນາຍັງ ວິລະ ຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸລະສະມະນິມາມະ ປຸລະສະສະວະໂຫມ ສຳປະຕິຊາມິ ເພັງເພັງ ພະພະຫາຫາ ລືລື ສຳປະຈິດສາມິນາ ສັງສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸລະສະມະນິມາມະ ປຸລະສະສະວະໂຫມ ສຳປະຕິຊາມິ ເພັງເພັງ ພະພະຫາຫາ ລື ລື ສຳປະຈິດສາມິນາ ສັງສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະທະໂຍ ວິລະໂຄນາຍັງ ວິລະຫິງ ສາ ວິລະທາສີ ວິລະທາສາ ວິລະອິດທິໂຍ ປຸລະສະມະນິມາມະ ປຸລະສະສະວະໂຫມ ສຳປະຕິ ສາມິ ເພັງເພັງ ພະພະຫາ ຫາ ລືລື ສຳປະຈິດສາມິນາ ສັງສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທ ວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະ ທາສີ ວິລະ ທາສາ ວິລະອິດທິໂຍ ປຸລະສະມະນິມາມະ ປຸລະສະສະວະໂຫມ ສຳປະຕິຊາມິ ເພັງເພັງ ພະພະຫາຫາ ລືລື ສຳ ປະຈິດສາມິນາ ສັງສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະທະໂຍ ວິລະໂຄ ນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸລະສະມະນິມາມະ ປຸລະສະສະວະໂຫມ ສຳປະຕິຊາມິ ເພັງເພັງ ພະພະຫາຫາ ລືລື ສຳປະຈິດສາມິນາ ສັງ ສີໂມ ພົມມາ ຕະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຕະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ໂພ ພະວັນຕຸເມ ມິເຕ ພະໂຫນຕິ ພຸດທະມະຫາອຸນະໂມ ພຸດທາຍາ ວິລະ ທະໂຍ ວິລະໂຄນາ ຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸລະສະ ມະນິ ມາມະ ປຸລະສະສະວະໂຫມ ສຳປະຕິຊາມິ ເພັງ ເພັງ ພະພະຫາຫາ ລືລື ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິ ສາ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິ ໂສ ຕັງ ພຸດທະພີຕິ ອິ ກາຍະ ວາຈາ ຈິດຕັງ ອະຫັງ ວັນທະນາຄາທິບໍດີ ອົງລຳເສັ້ນສິລິ ຈັນທະນາຄາລະວິສຸດທິເທວະ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະ ຄັນທະ ປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນທະນາຄາທິບໍດີ ອົງລຳເສັ້ນສິລິ ຈັນທະນາຄາລະວິສຸດ ທິເທວະ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະຄັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນທະນາຄາທິບໍດີ ອົງລຳເສັ້ນສິລິ ຈັນທະນາຄາລະວິສຸດທິເທວະ ປູເຊມິ ເມຕັນຈະ ປິໂຍ ນາຄະຄັນທະປະລິດຕັງ ອິມິນາ ປຸນຍະກັມເມນະ ອຸປັດຊາຍະ ຄຸໂນຕະລາ ອາຈາລິໂຍ ປະກາລະຈະ ມາຕາປິຈາ ຈາຍາຕາກະປິຍາ ມາມະ ສຸລິໂຍ ຈັນທິມາລາສະ ກຸນະວັນຕາ ນາລາປິຈາ ພົມມະມາລາຈາ ອິນດາຈາຕຸໂລກະປາລາຈາ ເທວະຕາ ຍະໂມ ເມ ດຕາ ມະນຸດສາຈາ ມະສັດຕາ ເວລິກາປິຈາ ສັບເພສັດຕາ ສຸຂີໂຫນຕຸ ປຸນຍານິ ປະກະຕານິ ເມ ສຸຂັນຈັນຕິ ວິທັນເຕນຕຸ ຂິບປັງ ປາເປຕາ ໂວ ມາຕັງ ອິມິນາ ປຸນຍະກັມເມນະ ອິມິນາ ອຸດຕິເສນະ ຈະ ຂິບປາຫັງ ສຸລະເພ ເຈວະ ຕະໂນປະນານາ ເສຕານັງ ເຍ ສັນຕາເນ ຫິນາ ທຳມາ ຍາວະ ນິບບານະໂຕ ມາມັງ ນັດສັນຕຸ ສັບພະທາ ເຍວະ ຍະສາ ສັດໂຕ ພະເວ ພະເວ ອຸສຸຈິຕັງ ສະຕິປັນຍາ ສັນລິໂກ ວິລິຍະມິນາ ມາລາ ລະພັນຕຸ ໂນກາສັງ ກາຕຸນຈາ ວິລິເຍສຸ ເມ ພຸດທາທິພະວະໂຕ ນາໂທ ທຳໂມ ນາໂທ ວະລຸດຕະໂມ ນາໂທ ປັດເຈ ກະພຸດໂທ ຈະ ສັງໂຄ ນາໂທ ຕະໂລ ມາມັງ ເຕສຸ ທຳມານຸພາເວນະ ມະໂລກາສະ ລະພັນຕຸ ມາ ທຸກຂະປັດຕາຈະ ນິທຸກຂາ ພະຍາປັດຕາຈະ ນິພະຍາ ໂສກະປັດຕາຈະ ນິໂສກາ ໂຫນຕຸ ສັບເພປິ ປານິໂນ ເອຕາວະຕາຈະ ອັມເມຫິ ສຳປະທັງ ປຸນຍະສຳປະທັງ ສັບເພ ເທວາ ອະນຸໂມທັນ ຕຸ ກະລະນີຍະມະນະກຸສະເລນະ ຍັນຕັງ ສັນຕັງ ປະທັງ ອະພິສະເມຈະ ສະໂກ ໂຫສຸຈະ ສຸໂຫສຸຈະ ສຸວັດໂຈຈະ ສະມຸດໂທ ອະນະຕິມະນີ ສັນຕຸສະໂກຈະ ສຸພະໂລຈະ ອະປະກິດໂຈຈະ ສັນລະໂຫກະວຸດຕິ ສັນຕິນທະລິໂຍຈະ ນິປະໂກຈະ ອະປະກະໂປ ກຸເລສຸ ອະນານຸກິໂຕ ນະຈະກຸຕັງ ສະມະຈະລິ ກິນຈິເຍນະ ວິນໂຍ ປະເລ ອຸປະວາທະຍຸງ ສຸຂິໂນ ວະ ເຂມິໂນ ໂຫນຕຸ ສັບເພ ສັດຕາ ພະວັນຕຸ ສຸຂິຕາຕາ ເຍກິນຈິ ປານະພູຕາຕິ ຕັດສະວະທາວະ ອະນາວະເສສາຕິກາວະ ເຍມະຫັນຕະວະ ມັດສິມາ ລາຊະກາ ອະນຸກະຕຸລາ ທິທາວະ ເຍຈະ ອະຕິຕາ ເຍຈະ ຕຸເລ ວະສັນຕິ ອະວິຕຸເລ ພູຕາວະ ສຳພະເວສີວະ ສັບເພ ສັດຕາ ພະວັນຕຸ ສຸຂິຕາຕາ ນະປະໂລປະລັງ ນິກຸເປທານາຕິ ມັນເຍຕະກະຕາຕິ ນັງກິນຈິ ປະຍາໂຣສະນາ ປະຕິຄາສະ ຍານັນຍະມັນຍັດສະ ທຸກຂານິ ເສຍຍະມາຕາ ຍະຖານິຍັງ ປຸດຕັງ ອາຍຸສາ ເອກະປຸດຕະມະນຸລະເຂ ເອວັມປິ ສັມປະພູເຕສຸ ມານະສຳພະວະເຍ ອະປະລິມານັງ ເມດຕັນຈະ ສັມປະໂລກະສະມິງ ມານະສຳພະວະເຍ ອະປະລິມານັງ ໂອທັງ ອັດໂຕຈະ ເຕລິນັນຈະ ອະສຳ ພະທັງ ອະເວລັງ ອະສຳພະຕັງ ຕິດທັນຈະລັງ ນິສິໂນ ວະ ສະຍາໂນ ວະ ຍາວະ ຕັດສະມິງ ກະຕະມິນໂທ ເອຕັງ ສັນຕິງ ອະທິທາຍະ ບຣະມະເມຕັງ ວິຫາລັງ ອິທຳມະ ໂຫຕິ ຕິນຈະ ອະນຸປະກຳມະ ສີລະວະ ທັດສະເນນະ ສຳປັນໂນ ກາເມສຸວິນະຍະ ເຂຕັງ ນະເຫສັນຕຸ ກັບປະສະຍັງ ປຸຣະນີຕິ ຕິ ຍັນທຸນນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນນະສະ ສະໂຕ ປະປະກະໂຫ ທຸສໂສ ປິນັງ ອະຄັນຕັງ ພຸດທານຸພາເວນະ ວິນາສະມິນຕຸ ຍັນທຸນນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນນະສະ ສະໂຕ ປະປະກະໂຫ ທຸສໂສ ປິນັງ ອະຄັນຕັງ ທຳມານຸພາເວນະ ວິນາສະມິນຕຸ ຍັນທຸນນິມິດຕັງ ອະວະມັງຄະລັນຈະ ໂຍ ຈະມານະໂພ ສະກຸນນະສະ ສະໂຕ ປະປະກະໂຫ ທຸສໂສ ປິນັງ ອະຄັນຕັງ ສັງຄານຸພາເວນະ ວິນາສະມິນຕຸ ຕິ. ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະດາ ໂສດຖີ ພະວັນຕຸ ເຕ. ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະດາ ໂສດຖີ ພະວັນຕຸ ເຕ. ພະວັນຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະດາ ໂສດຖີ ພະວັນຕຸ ເຕ. ຂ້າພະເຈົ້າ ຂ້າພະເຈົ້າ ລະນຶກເຖິງ ລະນຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງມາ ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ລຳດັບຕໍ່ໄປ ຕັ້ງຈິດຕັ້ງໃຈນັ່ງສະມາທິເດີ ບັດນີ້ ສະຫງົບຈິດສະຫງົບໃຈ ໃຫ້ດຶງສະຕິມາຢູ່ກັບເນື້ອກັບຕົວກ່ອນ ຢ່າສົ່ງຈິດຢ່າສົ່ງໃຈອອກໄປຂ້າງນອກ ໃຫ້ຫາຍໃຈເຂົ້າຍາວ ຫາຍໃຈເຂົ້າຍາວໆ ຜູ້ໃດທີ່ຝຶກສະຕິ ຝຶກສະມາທິໄດ້ ຜູ້ນັ້ນຍ່ອມປະເສີດ. ພະພຸດທະອົງ ພະພຸດທະເຈົ້າເພິ່ນຍັງໄດ້ຕັດເທດສອນ ໃຫ້ທຳມະເທດສະໜາໃຫ້ອຸບາສົກ ອຸບາສິກາ ພິກສຸ ພິກສຸນີ ເພິ່ນຍັງບອກວ່າ ໃຫ້ເຮົານີ້ຮູ້ຈັກການທຳສະມາທິ ເຮັດສະມາທິຄືດຶງຈິດດຶງໃຈມາຢູ່ກັບເນື້ອກັບຕົວ, ດຶງຈິດດຶງໃຈໃຫ້ບໍ່ສົ່ງອອກນອກ. ຖ້າຜູ້ໃດຝຶກໄດ້ ປະຕິບັດໄດ້ ຜູ້ນັ້ນຍ່ອມປະເສີດ. ຄັ້ງໜຶ່ງ ພະສາລີບຸດເພິ່ນໄປນັ່ງສະມາທິຢູ່ຕົ້ນໄມ້. ພໍໄປນັ່ງສະມາທິຢູ່ຕົ້ນໄມ້ ເພິ່ນເຂົ້ານິໂລດສະມາບັດ 7 ມື້ 7 ຄືນ. ເພິ່ນນັ່ງນິ່ງຢູ່. ພໍໄດ້ 7 ມື້ 7 ຄືນປຶບ ກໍມີພະຍາຍັກ, ພະຍາຍັກຄືທ້າວຈະຕຸໂລກະບານທັງສີ່. ແຕ່ພະຍາຍັກອົງນີ້ບໍ່ຮູ້ວ່າພະສາລີບຸດ ກໍເລີຍເອົາກະບອງນີ້ໄປຕີຫົວພະສາລີບຸດ ຕຸ້ມ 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 ສາມຄັ້ງ. ພະສາລີບຸດຍັງນັ່ງສະມາທິເຂົ້ານິໂລດສະມາບັດນີ້ ຍ້ອນວ່າເຂົ້າຊານ, ເຂົ້າຊານນິໂລດສະມາບັດ ບໍ່ຮູ້ຮ້ອນ ບໍ່ຮູ້ໜາວ ບໍ່ຮູ້ເຈັບ ບໍ່ຮູ້ປ່ວຍ ບໍ່ຮູ້ໄຂ້. ພະຍາຍັກກໍ ໂອ້ຍ ເຫັນຕີແນວນັ້ນແບບສາມຄັ້ງນີ້. ປົກກະຕິພະຍາຍັກນີ້ຕີພູເຂົາສຸເມນກໍໝຸ່ນ, ຕີພູເຂົາໄກລາດກໍໝຸ່ນ, ແຕ່ອັນນີ້ຕີຫົວພະສາລີບຸດບໍ່ເປັນຫຍັງ. ໜ້າອັດສະຈັນ. ກໍເລີຍແປງກາຍໃຫ້ຕ່ຳລົງສ່ຳຄົນທຳມະດາ, ກໍເລີຍເຂົ້າໄປກາບພະສາລີບຸດ. ເນື່ອງດ້ວຍພະສາລີບຸດນີ້ຍັງເຂົ້ານິໂລດສະມາບັດ, ບໍ່ຮູ້ຮ້ອນ ບໍ່ຮູ້ໜາວ, ບໍ່ໄດ້ຍິນ ບໍ່ໄດ້ ຟັງ. ພະຍາຍັກກໍເລີຍວັນທາອະພິວາດ ແລ້ວກໍອອກໄປຫາຢູ່ຫາກິນຕາມພາສາຕົນເອງ. ນີ້ແຫຼະຄືອານິສົງການນັ່ງສະມາທິ, ອານິສົງການຝຶກຈິດຝຶກໃຈ. ຖ້າຜູ້ໃດຝຶກໄດ້, ຜູ້ໃດປະຕິບັດໄດ້, ຜູ້ນັ້ນນະເປັນບຸນເປັນກຸສົນຍິ່ງນັກ. ບຸນທີ່ໃຫຍ່ໃນພະພຸດທະສາສະໜາກໍຄືບຸນນັ່ງສະມາທິພາວະນາ. ສ່ວນບຸນອື່ນກໍຄືສຳລອງ, ບຸນກະຖິນ, ບຸນຜ້າປ່າ, ບຸນຫົດ, ບຸນສົງ, ບຸນບວດ, ບຸນຫຍັງ ເປັນບຸນສຳລອງ. ບຸນໃຫຍ່ທີ່ສຸດກໍຄືບຸນນັ່ງສະມາທິ, ຄືນີ້ແຫຼະ ພໍ່ອອກແມ່ອອກມານັ່ງນີ້ ເສີມບຸນເສີມບາລະມີໃຫ້ກັບເຈົ້າຂອງ, ເສີມບຸນເສີມບາລະມີໃຫ້ກັບຕົນເອງ, ຄອບຄົວ. ບາງຄົນມານັ່ງສະມາທິ ມາພາວະນາກັບພະອາຈານ, ຈາກເປັນຄົນຕິດເຫຼົ້າ ຕິດເບຍ ຕິດຜູ້ຍອກຜູ້ຍິງ ຕິດການພະນອກພະນັນ ຕິດພົງພອກວົງໄພ້ໄຮໂລ ຕິດກອກຕິດເກມ ຕິດສາລະພັດຕິດ ມາຟັງເທດຟັງທຳ ນັ່ງສະມາທິພາວະນາ ປ່ຽນ. ແຕ່ຜູ້ທີ່ບໍ່ປ່ຽນຄືເປັນເພາະສັນດານ ເປັນເພາະກິເລດເຈົ້າຂອງ ເປັນເພາະວິບາກກຳເຈົ້າຂອງ ເປັນເພາະຕົວເອງບໍ່ຍອມປ່ຽນ. ບາງຄົນກິນເຫຼົ້າກິນເບຍ ກໍຕາມພາສາມະນຸດມະນາເຂົາເຈົ້າ. ບາງຄົນຕິດການພະນອກພະນັນ ຕາມມະນຸດມະນາເຂົາເຈົ້າ. ບາງຄົນຕິດຜູ້ຍາຜູ້ຍິງ ອັນນີ້ຮ້າຍໜັກ. ບາງຄົນຕິດເລື່ອງສິ່ງເສບຕິດ ອັນນີ້ແຮງໜັກ. ບາງຄົນຕິດການພະນອກພະນັນ ອັນນີ້ແຮງໄປໄກ ໝົດບ້ານໝົດລົດ ຍ້ອນຂາດສະຕິ ຍ້ອນບໍ່ໄດ້ຍິນບໍ່ໄດ້ຟັງທຳມະ. ຫຼາຍຄົນກໍຍັງຖາມວ່າ ອາຈານ ອາຈານ ເຮັດສິນຂໍ້ໃດບາບທີ່ສຸດ? ເຮັດຜິດສິນຂໍ້ໃດບາບທີ່ສຸດ? ພະອາຈານກໍເລີຍບອກວ່າ ບາບທຸກຂໍ້, ທຸກຂໍ້ແມ່ນບາບໝົດ ຖ້າເຮັດຜິດໝົດ. ບໍ່ມີຂໍ້ໃດທີ່ຈະຢ່ອນຍານ. ພະພຸດທະອົງ ພະພຸດທະເຈົ້າເພິ່ນຍັງບອກວ່າ ສິນຫ້າ ຫ້າມຂ້າສັດ, ຫ້າມລັກຊັບ, ຫ້າມນອກໃຈລູກເມຍ, ຫ້າມຕົວະ ຫ້າມຍົວະ, ຫ້າມກິນເຫຼົ້າເມົາສຸລາ. ບາງຄົນນະ ເອົ້າ ອາຈານບໍ່ໃຫ້ກິນເຫຼົ້າ ຂ້ານ້ອຍໄປຄູ່ມື້ຄູ່ມື້ນີ້ ຂ້ານ້ອຍຊິບໍ່ເປັນຄົນບາບ. ກໍເລີຍຢາກຕອບວ່າ ກິນກໍພາສາກິນຕາມພາສາໂລກ, ບໍ່ແມ່ນວ່າກິນຈົນຂາດສະຕິສະເຕິງ. ກິນພໍໄດ້ວຽກໄດ້ການ, ກິນພໍໄດ້ວຽກໄດ້ງານ, ກິນພໍເປັນຢົງເປັນຢາ. ບາງຄົນກິນໝົດມື້ໝົດຄືນ ຈົນໝົດຮອດເງິນໝົດ, ເອົາວ່າພາສາບ້ານເຮົາແມ່ນຂີ້ເຫຼົ້າ, ບໍ່ເຮັດວຽກບໍ່ເຮັດການ, ອັນນັ້ນແມ່ນກິນເກີນ. ແຕ່ຖ້າພໍສົມມາພາຄວນ, ພໍມ່ວນພໍຊື່ນ, ພໍໄດ້ວຽກໄດ້ງານນຳເຂົາເຈົ້ານີ້. ເພາະສະນັ້ນແລ້ວກໍຈະເຕືອນສະຕິອອກຕົນຍາດໂຍມໄວ້, ບໍ່ວ່າແຕ່ຜູ້ຮັບຊົມທາງເຟສບຸກ ໄດ້ຍິນໄດ້ຟັງ, ກໍຄືຊິໄດ້ຍິນໄດ້ຟັງທຸກມື້ແລ້ວລະ, ແຕ່ຊິປ່ຽນຫຼືບໍ່ປ່ຽນ ມັນກໍຢູ່ທີ່ຈິດທີ່ໃຈຂອງເຮົາ. ເພາະສະນັ້ນແຜ່ເມດຕາພ້ອມກັນ. ສັບເພສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ປະລະມະຫັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ ຂໍອະນຸໂມທະນາບຸນກັບເຈົ້າພາບເຈົ້າສັດທາ ໂຍມແມ່ຄຳຫຼວງ ສຸວັນນະວົງ ແມ່ສົມຈິດ ຈັນດາລາ ໄດ້ມາຖວາຍດອກໄມ້ທູບທຽນ ເຊິ່ງເຄື່ອງສັກກາລະບູຊາທັງຫຼາຍເຫຼົ່ານີ້ ຂໍໃຫ້ມີໂຊກມີລາບ ເສີມບຸນເສີມບາລະມີ ນັບແຕ່ນີ້ເປັນຕົ້ນໄປ ເຮັດທຸລະກິດການເງິນການງານ ກໍຢ່າໄດ້ຕິດຢ່າໄດ້ຂັດ ອອກຕົນຍາດໂຍມກໍຄືກັນເດີ້ ໃຫ້ໂຊກດີເປັນເສດຖີ ລ່ຳລວຍ ຫາເງິນຫາທອງໃຫ້ລາບລື່ນລາບໄຫຼເດີ້. ໃຫ້ຈົວຕຽມ ໜຶ່ງ ສອງ ສາມ. ພໍ່ອອກແມ່ອອກຕຽມ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ. ຮັບພອນເດີ ຕຽມນຳຍາດ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ອາຍຸ ວັນໂນ ສຸຂັງ ພະລັງ. ທຸກຂະປັດຕາ ຈະ ນິດທຸກຂາ ປັດຕາ ຈະ ນິບພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ປິ ປາ ທະວະຕາ ຈະ ອັມເມຫິ ສຳປະທັງ ປຸນຍະສຳປະທັງ ສັບເພ ເທວາ ອະນຸໂມທັນຕຸ. ສາທຸ. ອ້າວ ໃຫ້ເປັນບຸນເປັນກຸສົນ ເປັນບຸນເປັນບາລະມີເດີ ບາດນີ້ນະ. ເອົາ ຜູ້ໃດເຮີ້ຍ ສວດມົນຈົບປານີ້ ຢາກມັກຫຼັບນະເນາະເຮີ້ຍ. ໂອ້ ບໍ່ໄດ້ແລ້ວ ຈົບປານີ້ເວີຍ ບໍ່ໄຫວ ບໍ່ໄຫວ.